ଆପଣ କେମିତି ଜାଣିଲେ କି ହଟକେଶ ଅଛନ୍ତି? ଆଗରୁ ଜାଣିଥିଲେ। ଆଚ୍ଛା ଏଠିକି ଆସି କଣ ଗୁଆ ଖାଇଥିଲେ ନା? ଗୁଆ ଖାଇଲା ପରେ ପ୍ରଭୁ କୋଉଠି ଚିଡ଼ି ଦେଇଥିଲେ। ଆଉ କେବେ ଆସିଥିଲେ ଏଇ ଜାଗାକୁ? ଗୋଟିଏ ପୁଅ ଗୋଟିଏ ଝିଅ ବାବାଙ୍କ ଆଶୀର୍ବାଦ ମିଳିଛି ତ? कर्म कर्मदाय मृत्युंजय महादेव त्राहिमाम शरणागत नमः शिवाय लक्ष्मी मनोधिष्ठ नमः शिवाय सपरिवार सपत्नी पुत्र पौत्र पुत्री समस्त मंगल कामना भरत्यासि श्री हटकेश्वर समूह चरणार